ଗୁରୁ ପରିଚୟ ଶୁଣ ମୋହର। ହରି ମହାନନ୍ଦ ଗୁରୁ ମୋହର। ହରି ମହାନନ୍ଦ ଗୁରୁ ତୋହର। ବଡ଼ ସାହି ମରା ତାଙ୍କର ଘର। ବଡ଼ ସାହି ମରା ତାଙ୍କର ଘର। ରସାନନ୍ଦ ବୋଲି ଗୁରୁ ମୋହର। ରସାନନ୍ଦ ବୋଲି ଗୁରୁ ତୋହର। ଜାନିପଡ଼ା ଅଟେ ତାଙ୍କର ଘର। ଜାନିପଡ଼ା ଅଟେ ତାଙ୍କର ଘର। ତୃତୀୟରେ ଅଟେ ବିବିସର ଡଙ୍ଗର ପଡ଼ାରେ ଘର। ଆଜ୍ଞା, ପୋଷ୍ଟ ତାଙ୍କର ହଳଦୀ, ଥାନା ମୁରିବାହାଲ। ପୋଷ୍ଟ ତାଙ୍କର ହଳଦୀ, ଥାନା ମୁରିବାହାଲ। ଏ ଜିଲ୍ଲା ଅଟେ ବଲାଙ୍ଗୀର, ଜିଲ୍ଲା ଅଟେ ବଲାଙ୍ଗୀର। ସୁଜ୍ଞ ନର କେଉଟ କୁଲରେ, କେଉଟ କୁଲରେ ଜନ୍ମ ତାଙ୍କର ସାଧୁ। ସଖା ହୋ, ତମର ପ୍ରଥମ ଗୁରୁ ହେଲେ ହରି ମହାନନ୍ଦ, ତାଙ୍କର ବଡ଼ସାଇମରା ଘର। ଦ୍ୱିତୀୟ ନମ୍ବର ଗୁରୁ ହେଲେ ରସାନନ୍ଦ, ତାଙ୍କର ଜାନିପଡ଼ାରେ ଘର। ଘର। ତୃତୀୟ ନମ୍ବର ଗୁରୁ ହେଲେ ବିବିସର। ବିବିସର। ତାଙ୍କର ଡଙ୍ଗରପଡ଼ାରେ ଘର। ଡଙ୍ଗରପଡ଼ାରେ। ତ ଗୁରୁମାନଙ୍କର ବ୍ଲକ ବି ମୁରିବାହାଲ। ମୁରିବାହାଲ। ଆଉ ସଖା, ଥାନା ବି ମୁରିବାହାଲ। ମୁରିବାହାଲ। ତ ଗାଁ ମାନେ ଟିକେ ଅଲଗା। ହଏ, ହଏ। ତ ସଖା, ଇଟା ଗଲା ମୋର ଗୁରୁ ପରିଚୟ। ଗୁରୁଟା ଗଲା, ଏବେ ଆସଲା ନିଜରଟା। ଆସିଗଲା ମୋର ନିଜର ପରିଚୟ। ନିଜରଟା। ନିଜର ପରିଚୟ ନି କହିଲେ କାଣା ହେବା ସଖା? ଏ ବୁଆ, ନିଜର ପରିଚୟ ପତ୍ର ଯଦି ନାଇଁ କହବ ବୋଇଲେ ଲୋକେ କେଭେ କାଲେ ଆମର କୋଠଉ ଗାଁକେ ଯଦି ଆସିଗଲ, ଏହି ବରଗଡ଼ ଜିଲ୍ଲାକୁ, ତ କେ ମାକୁ ଯଦି ପାଣି ଗିଲାସେ ମାଗବ ବୋଇଲେ ବି ନାଇଁ ଦିଅନ୍ ସଖା। ନାଇଁ ଦିଏଲେ। ସେଥି ଲାଗି ନା ଗାଁ ନାଇଁ ଲୁକାବ ବୋଲସନ୍। ନାଇଁ ଲୁକାବ ବୋଲସନ୍। ତ ସଖା, ଏବେ ନିଜର ପରିଚୟ କହିଛେ ସଖା। ନିଜରଟା ଯୋଉ। ଧୀରେ ଧୀରେ ମତେ ପାଗଳ କରି ଦେଲାନ। ହାତ ଚକା ମୁହୁଟା ସଜନୀ ଝୁମୁରା ଚୁରେଇ ନେଲାନ। ଢୁଲେ। ଧୀରେ ଧୀରେ ଲୋ ମତେ ପାଗଳ କରି ଦେଲାନ। ଧୀରେ ଧୀରେ ଲୋ ମତେ ପାଗଳ କରି ଦେଲାନ। ହାତ ଚକା ମୁହୁଟା ସଜନୀ ଝୁମୁରା ଚୁରେଇ ନେଲାନ। ହାତ ଚକା ମୁହୁଟା ସଜନୀ ଝୁମୁରା ଚୁରେଇ ନେଲାନ। ଧନ ମାଲି ରେ ଧନ ମାଲି, ଧନ ମାଲି ରେ ଧନ ମାଲି। ଲାଜେ ଲାଜେ ହୋ ଏକ ରସାଲି, ମନ ତ ଲାଜି ଗଲାନ। ଲାଜେ ଲାଜେ ହୋ ଏକ ରସାଲି, ମନ ତ ଲାଜି ଗଲାନ। ସଖା, ଏବେ ମୋର୍ ପରିଚୟ ଶୁଣ ସଖା। ଉତ୍କଣ୍ଠ ବୋଲି ମୋର୍ ନାମ, ବଡ଼ସାଇ ମୋରା ମୋର୍ ଗ୍ରାମ। ଉତ୍କଣ୍ଠ ବୋଲି ମୋର୍ ନାମ, ବଡ଼ସାଇ ମୋରା ମୋର୍ ଗ୍ରାମ। ପୋଷ୍ଟ ବଡ଼ସାଇ ମୋରା, ଥାନା ମୁରିବାହାଲ, ଜିଲ୍ଲାଟା ବଲାଙ୍ଗୀର। ପୋଷ୍ଟ ବଡ଼ସାଇ ମୋରା, ଥାନା ମୁରିବାହାଲ, ଜିଲ୍ଲାଟା ବଲାଙ୍ଗୀର। ସଖା। ଗୁରୁ ପରିଚୟ ସରିଗଲା। ସରିଗଲା। ମୋର୍ ନାଁ ହେଲା ଉତ୍କଣ୍ଠ। ଉତ୍କଣ୍ଠ। ମୋର୍ ଗାଁ ହେଲା ବଡ଼ସାଇମରା। ବଡ଼ସାଇମରା। ଆଉ ସଖା, ମୋର୍ ବ୍ଲକ ମଧ୍ୟ ମୁରିବାହାଲ। ମୁରିବାହାଲ। ଥାନା ମଧ୍ୟ ମୁରିବାହାଲ। ଆର୍ ମୋର୍ ଜିଲ୍ଲା ହେଲା ବଲାଙ୍ଗୀର। ବଲାଙ୍ଗୀର। ତ ସଖା, ତ ଆସିଲେ କୃଷ୍ଣ ଚାଲି ଭାବନୁ ସବୁ କିଛି ସରିଗଲା। ହଏ, ହଏ। ତ ତମର ସାନ୍ଟା ଟିକେ ଧର ସଖା। ସାନ୍ଟା।